ကောင်းခဲ့ပါတယ်။ ဒီဘုရားကျောင်းအတွက် အလှူရှင်များပေါ်မှာ ဟာလေလုယာ။ အာမင်။ Nyi ma hkawˇ, Yeˍsuˆ ngaˬ nyi ma hkawˇ, Yeˍsuˆ ngaˬ nyi ma hkawˇ hk'aw tuˬ maˇ jaw. Yeˍsuˆ ngaˬ nyi ma hkawˇ, Yeˍsuˆ ngaˬ nyi ma hkawˇ, Yeˍsuˆ ngaˬ nyi ma hkawˇ hk'aw tuˬ maˇ jaw. Yeˍsuˆ ngaˬ nyi ma hkawˇ, Yeˍsuˆ ngaˬ nyi ma hkawˇ, Yeˍsuˆ ngaˬ nyi ma hkawˇ, Yeˍsuˆ ngaˬ nyi ma hkawˇ hk'aw tuˬ maˇ jaw. Yeˍsuˆ ngaˬ nyi ma hkawˇ, Yeˍsuˆ ngaˬ nyi ma hkawˇ, Yeˍsuˆ ngaˬ nyi ma hkawˇ hk'aw tuˬ maˇ jaw. Yeˍsuˆ ve nyi ma hkawˇ, Yeˍsuˆ ve nyi ma hkawˇ, Yeˍsuˆ ve nyi ma hkawˇ, Yeˍsuˆ ve nyi ma hkawˇ hk'aw tuˬ maˇ jaw. Yeˍsuˆ ve nyi ma hkawˇ, Yeˍsuˆ ve nyi ma hkawˇ, Yeˍsuˆ ve nyi ma hkawˇ hk'aw tuˬ maˇ jaw. Jeˍsuˆ dawˇ, kuˬ hk'aw laˇ shaˍ laˇ shiˍ, paˍ iˉ miˇ leh sehˍ g'uˇ naˍ, teˇ hkanˍ saˍ yaˇ piˇ, laˇ hkiˬ neˇ gaˇ ma, Jeˍsuˆ dawˇ leh, paˍ yehˬ mvuhˇ teˇ, Jeˍsuˆ dawˇ, shaˍ laˇ shiˍ, paˍ iˉ miˇ leh sehˍ g'uˇ naˍ, teˇ hkanˍ saˍ yaˇ piˇ, tehꞈ taˍ iˉ, laˇ hkiˬ neˇ gaˇ ma, Jeˍsuˆ dawˇ leh, paˍ yehˬ mvuhˇ teˇ, miˇ neˇ yehˬ sehˍ taˍ, ကောင်းမြတ်ခဲ့ပြီ။ မနေ့က ကောင်းမြတ်သည်။ ယခု ကောင်းမြတ်ဦးမည်။ ရှေ့နာဂတ်မှာ ချီးမွမ်းမည်။ ကိုယ်တော် ကောင်းမြတ်ကြောင်းကို ချီးမွမ်းနေမည်။ ဆင်သာ နေ့ရက်စဉ်တိုင်း တိမောသေ အခန်းကြီး 6 အငယ် 39။ ဘုရားသခင်၏ နိုင်ငံတော်နှင့် ဖြောင့်မတ်ခြင်းတရားတော်ကို ရှေ့ဦးစွာ ရှာကြလော့။ နောက်မှ ထိုအရာများကို ထပ်၍ ပေးတော်မူမည်။ ရှင်ယောဟန် အခန်းကြီး 14 အငယ် 6။ ယေရှုက၊ ငါသည် လမ်းခင်းဖြစ်၏။ သမ္မာတရားလည်း ဖြစ်၏။ အသက်လည်း ဖြစ်၏။ ငါ့ကို အမှီမပြုလျှင် အဘယ်သူမျှ ခမည်းတော်ထံသို့ မရောက်ရ။ ရှင်ယောဟန် အခန်းကြီး 15 အငယ် 16။ သင်တို့သည် ငါ့ကို ရွေးကောက်ကြသည်မဟုတ်။ ငါသည် သင်တို့ကို ရွေးကောက်သဖြင့်၊ သင်တို့သည် သွား၍ တည်ကြည်သောအသီးကို သီးမည်အကြောင်းနှင့်၊ ငါ့နာမကို အမှီပြု၍ ခမည်းတော်မှာ တောင်းသမျှတို့ကို ရမည်အကြောင်း သင်တို့ကို ငါခန့်ထား၏။ ရှင်ယောဟန် အခန်းကြီး 14 အငယ် 2 မှ 3။ ငါ့အဘ၏ အိမ်တော်၌ နေစရာ အခန်းအများရှိ၏။ သို့မဟုတ်လျှင် မဟုတ်ကြောင်းကို သင်တို့အား ငါမပြောဘဲမနေ။ သင်တို့နေစရာအရပ်ကို ပြင်ဆင်ခြင်းငှာ ငါသွားရ၏။ ငါသည် သွား၍ သင်တို့နေစရာအရပ်ကို ပြင်ဆင်ပြီးမှ တဖန်လာပြန်၍ ငါရှိရာအရပ်၌ သင်တို့ရှိစေခြင်းငှာ သင်တို့ကို ငါ့ထံသို့ သိမ်းဆည်းမည်။ တမန်တော်ဝတ္ထု အခန်းကြီး 2 အငယ် 17၊ 18။ ဟောဘူးသောအချက်က၊ နောင်ကာလ၌ လူမျိုးတကာတို့အပေါ်သို့ ငါ၏ဝိညာဉ်တော်ကို ငါသွန်းလောင်းမည်။ သင်တို့၏သားသမီးတို့သည် ပရောဖက်ဉာဏ်နှင့် ဟောပြောရကြလိမ့်မည်။ အသက်ငယ်သောသူတို့သည်လည်း ဗျာဒိတ်ရူပါရုံတို့ကို မြင်ရကြလိမ့်မည်။ အသက်ကြီးသောသူတို့သည်လည်း နိမိတ်အိပ်မက်တို့ကို မြင်မက်ရကြလိမ့်မည်။ ထိုကာလ၌ ငါ၏အမှုကို ဆောင်ရွက်သော ယောက်ျားမိန်းမတို့အပေါ်သို့ ငါ၏ဝိညာဉ်တော်ကို ငါသွန်းလောင်း၍ သူတို့သည် ပရောဖက်ဉာဏ်နှင့် ဟောပြောရကြလိမ့်မည်။ အာမင်။ ဆက်လက်ပြီးမှ ပတနာတော်ကို ဆိုရအောင်။ ကောင်းကင်ဘုံ၌ ရှိတော်မူသော အကျွန်ုပ်တို့အဘ၊ ကိုယ်တော်၏ နာမတော်အား ရိုသေလေးမြတ်ခြင်း ရှိပါစေသော။ နိုင်ငံတော် တည်ထောင်ပါစေသော။ အလိုတော်သည် ပြည့်စုံသကဲ့သို့ မြေကြီးပေါ်မှာ ပြည့်စုံပါစေသော။ အသက်မွေးလောက်သော အစာကို ကျွန်ုပ်တို့အား ယနေ့ ပေးသနားတော်မူပါ။ သူတစ်ပါးသည် ကျွန်ုပ်တို့ကို ပြစ်မှားသော အပြစ်များကို ကျွန်ုပ်တို့သည် လွှတ်သကဲ့သို့ ကျွန်ုပ်တို့၏ အပြစ်များကို လွှတ်တော်မူပါ။ အပြစ်သွေးဆောင်ရာသို့ မလိုက်မပါစေဘဲ မကောင်းသောအမှုအရာ။ Hallelujah, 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 hallelujah. Amen. ဆရာမလာပါ။ ဆရာမလာ။ ဆရာမလာ။ ပလောင်ပဲ ပြောလိုက်မယ်နော်။ ပလောင် ရှမ်းလိုပြော။ ဒီလောကကြီးထဲမှာ ငါတို့သေရင် ဘာမှယူသွားလို့မရဘူး။ Nyi mui k'o nehˬ, pawˇ hawˉ taiˍ kaꞈ hawˉ awˬ kaꞈ iˉ shaˉ k'oˆ mvuh laiˉ vaˬ. မွေးလာတဲ့အခါမှာလည်း ဘာမှမယူလာဘူး။ Mui haˉ keu ti meh hawˉ maˇ k'o, iˉ shaˉ k'oˆ paˇ maˇ vaˬ. အင်္ကျီလည်း ပါလို့မရဘူး။ Suh k'o paˇ laiˉ. ဘောင်းဘီလည်း ပါလာလို့မရဘူး။ ဘောင်းဘီတိုတောင် ပါလို့မရဘူး။ ဘာမှယူလာလို့မရဘူး။ ကိုယ်လုံးတစ်ခုပဲ ထွက်လာတယ်။ သေသွားတဲ့အခါမှာ ဘာမှယူသွားလို့မရဘူး။ အိုး သေလို့ သူသွားသေလို့ ငါတို့အလောင်းတွေကို ရေချိုးပေးတယ်။ အဲ့ဒီအလောင်းကို ရေချိုးပေးတဲ့ရေတောင် သယ်သွားလို့မရဘူး။ ငါတို့ကိုယ်ခန္ဓာလည်း သယ်လို့မရဘူး။ အဲ့ဒါအားလုံးက မြေကြီးပြန်ဖြစ်သွားတယ်။ အရေးကြီးဆုံးက ငါတို့သွား ဝိညာဉ်ပဲ ဖြစ်ပါတယ်။ သေပြီးတော့ ငါတို့သယ်လို့မရတဲ့အရာကို ဘာမှမစုဆောင်းနဲ့။ ဘာကြောင့်လဲဆို ယူသွားလို့မှမရတာ။ မမမ ကာကြောင်းကန် ကာကြောင်းကန်နဲ့ တူတူမလိုက်လား။ သေတယ်ဆိုတာ ကိုယ့်လမ်းကိုယ်ပဲ သေရမှာဖြစ်တယ်။ ဘယ်သူမှ ငါတို့ကိုယ်စား သေလို့မရဘူး။ သေချာစဉ်းစားကြည့်။ သားသမီးလည်း ခေါ်ရင်လည်း သူတို့မလိုက်ဘူး။ မိန်းမခေါ်တာ ငါတို့ဝိညာဉ်က ဘယ်သွားမလဲ။ အဲ့ဒါအရေးကြီးတယ်။ ဘုရားက ပြောထားတယ်။ ငါတို့ဝိညာဉ်က နှစ်နေရာပဲ ရှိတယ်တဲ့။ ကောင်းကင်သွားမလား၊ ငရဲသွားမလား၊ ဒီနှစ်လမ်းပဲ ရှိတယ်။ ကောင်းကင်လည်းမသွား၊ ငရဲလည်းမသွား၊ မရှိဘူး။ ငရဲ ငါတို့မလိုက်ဘူးဆိုရင် ငါတို့လွတ်လမ်းမတွေ့ဘူး။ အေး ငါတို့ကောင်းတာလုပ်လေလေ မကောင်းတာက ပိုများလေလေ။ ဒီမှာ ငါတို့က မကောင်းဘူး။ ကောင်းတာလုပ်လည်း ဘုရားမကြိုက်ဘူး။ ငါတို့ဘာလုပ်ရမလဲဆို ငါတို့ဒီလူဟောင်းတွေ အကုန်လုံးက ယေရှုထဲမှာ သေရမှာဖြစ်တယ်။ ဘာဖြစ်လို့ ငါတို့ဒီမှာ လက်ဝါးကပ်တိုင် ကြီးကြီးထောင်တာလဲ။ Kanˉ taiˇ ve ma taiˇ huˉ a. ရှမ်းလိုက သေခြင်းဆိုးနဲ့ သေတယ်လို့ ခေါ်တယ်။ ငါတို့ အယောက်စီတိုင်းက သေခြင်းဆိုးနဲ့ သေရမှာဖြစ်တယ်။ သေထိုက်တယ်။ ပဝတehˇ tehˇ nehˬ, ပဝတehˇ tehˇ nehˬ, haˉ kuˬ kawˇ nehˬ loˍ taiˇ huˉ ngaˬ, loˍ taiˇ huˉ kuˬ kawˇ a, miˬ hpaˍ liˇ.